ད་དགེ་སློང་ཚུ་གིས་རྙིང་མ་ལུ་གནམ་མེད་ས་མེད་དགའ་བ་མཛད་ནི་འདི། རྙིང་ལུགས་པ་ཁས་འཆེ་བ་དག་ནི་ཟེར། རྙིང་མ་ཨིན་ཟེར་སླབ་མི་ཆ་ཁྱབ་འདི་ད་དེ་ལས་ཆོས་ངོ་མ་འདི་ཉམས་སུ་མི་ལེན་པར་སྲུང་བཟློག་མཐུ་གཏད་སོགས་ཀྱིས་ཡིད་དྲངས་ཤིང་ཟེར། ཨ་ནི་རིམ་གྲོ་ར་སྒྲུབ་ལ་ཨ་ནི་ཆོ་ག་ར་བཏང་སྡོད་པས་ཟེར་མས། དེ་ལས་ང་བཅས་ར་རང་འཁོར་བུད་མེད་སོགས་ཕྱིར་ཟེར། ཨ་ནི་རང་གི་འཁོར་དང་རང་གི་ཨ་ལུ་གསོ་ནི་གི་ཆེད་དུ་ལུ་གྲོང་ཆོག་རྙེད་ཚོལ་དང་ཟེར། ཨ་ནི་གྲོང་ཁྱེར་ནང་ཕར་བཤལ་བཤལ་ས་ཨ་ནི་མི་གི་རྒྱུ་ནོར་ལོངས་སྤྱོད་ར་འཚོལ་སྡོད་པས་ཟེར་མས། རྙེད་ཚོལ་དང་། སྐྱུར་འཇམ་ལ་ཉམས་ལེན་བྱེད་པ་ཟེར། ཨ་ནི་སྐྱུར་འཇམ་ཟེར་ག་ལས་ཆང་འཐུང་ད་ཨ་ནི་བཟུམ་སྦེ་ག་ཅི་གུ་སུ་འབད་མི་འདི་ཚུ་མས། སྐྱུར་འཇམ་ལ་ཉམས་ལེན་བྱེད་པ་མ་གཏོགས་རྫོགས་པ་ཆེན་པོའི་གནད་དོན་ནི་ཡི་གེ་དགུ་ལའང་ཐེག་མ་མྱོང་བ་ཤ་སྟག་ཏུ་གྱུར་ཚེ། ཨ་ནི་བཟུམ་སྦེ་གྲོང་ཆོག་བཤལ་རང་གི་བུ་གཞི་དང་སྤུན་ཆ་གསོ་ནི་འཁོར་གསོ་ནི་ཨ་ནི་སྦེ་གི་ཐབས་ཤེས་ཀྱི་ཆེད་དུ་ལུ་སྲུང་བཟློག་མཐུ་གཏད་ལ་སོགས་པ་འབད་སྡོད་མི་ཚུ་ཨ་ནི་རྫོགས་པ་ཆེན་པོའི་གི་དོན་དག་འདི་ཚུ་ཨ་ནི་སེམས་ཀྱི་མཐའ་མ་ར་ཁོང་ལུ་ཆ་ར་མ་ཆ་ཡི་ཟེར་མས། ད་ཨ་ནི་ཏེ་ད་གི་ངོ་མ་ང་བཅས་ར་དེས་ན་གོང་གི་འཕྲོ་ལྟར་ཚེ་འདིར་འོད་ལུས་གྲུབ་པའམ་འོད་གསལ་དང་པོ་གྲོལ་བ་ལ་ནི་ལྟ་ཞོག་ཟེར་མས། ཏེ་རྫོགས་པ་ཆེན་པོ་ཁ་བཟེད་ཞིནམ་ལས་ཨ་ནི་བཟུམ་ཙང་ཙ་ར་འབད་སྡོད་མི་ཆ་ཁྱབ་འདི་ཏེ་དེ་ལས་འོད་གསལ་དང་པོ་ལུ་གྲོལ་ནི་འདི་ཕར་བཞག་ད་ཟེར་མས། ཆོས་ཉིད་བར་དོ་ངོ་ཤེས་པའི་གོ་རྟོགས་རྒྱས་པ་ཙམ་ཡང་ཡོང་བའི་གོ་སྐབས་ཀྱང་མི་སྣང་བ་གསལ་ཏེ་ཟེར། ཨ་ནི་ཆོས་ཉིད་བར་དོ་ལུ་གྲོལ་ནི་གི་གོ་བ་ཅིག་ར་སེམས་ལུ་ཡོད་མི་མིན་ནུག་ཟེར་མས། རྒྱལ་བ་ཡང་དགོན་པ་ཆེན་པོས་ཆོས་རྫོགས་པ་ཆེན་པོ་ཡིན་པས་མི་ཕན། གང་ཟག་རྫོགས་པ་ཆེན་པོར་སོང་བ་ཞིག་དགོས་ཞེས་གསུངས་པ་ཤིན་ཏུ་བདེན་པར་གཟིགས་མོད། དེ་ལྟར་སྣང་ལུགས་ཀྱི་དྲང་གཏམ་འཕྲོས་དོན་དུ་བགྱིས་ནས། ད་འདི་སྐབས་ཀྱི་དངོས་དོན་ལ། དེ་ཡང་རྫོགས་ཆེན་གྱི་རང་གཞུང་སོ་སོ་ནས་བྱུང་བ་དག་གི་ཁྲེགས་ཆོད་ལ། ད་ནི་སྨ་རེ་ད། ངོ་རང་ཐོག་ཏུ་འཕྲོད་པ། ད་སྨ་ར་ཨ་ནི་དགོ་པས་སྨ་རེ་ད། ངོ་རང་ཐོག་ཏུ་འཕྲོད་པ། སེམས་ཁོ་ར་གིས་ཁོ་ར་ངོ་ཤེས་ནི་འདི་དེ་ལས། ད་ང་ལོག་ཅི་ར་ཞུ་མི་འདི་ཨ་ནི། མིང་འདི་ཞི་གནས་ཨིན། ནཱ་ལས་ཕར་ངོ་སྤྲོད་འདི་ལྷག་མཐོང་ར་འབད་དོ་ཟེར་མི་འདི། མཐའ་གཅིག་ཐོག་ཏུ་ཆོད་པ། གདེང་གྲོལ་ཐོག་ཏུ་བཅའ་བ། ཨ་ནི་ནང་དགོ་པའི་བཅུད་ཨ་ནི་ནང་འདུག་གོ། ཁྲེགས་ཆོད་ཨིན་པ་ཅིན། ངོ་རང་ཐོག་ཏུ་འཕྲོད་པ། རང་གི་སེམས་ཀྱི་ཐོག་ཏུ་ངོ་འཕྲོད་ནི་ཡང་ག་འཕྲོད་མི་དགོ། མཐའ་གཅིག་ཐོག་ཏུ་བཅད་པ། ངོ་འཕྲོད་པའི་ཐོག་ཏུ་ལུ་ཐག་ཆོད་དགོ། བློ་ཡི་གདེང་འདི་ད་ཨ་ནི་རྣམ་རྟོག་ཐམས་ཅད་རང་སར་གྲོལ་བའི་གི་ཐོག་ཏུ་ལུ་བཞག་དགོ་པས། དེ་ལས་བྱ་བ། ཐོད་རྒལ་ལ་སྒྲོན་མ་དྲུག་གི་རང་བཞིན་གཏན་ལ་ཕེབས་ཏེ། མི་འགྱུར་བ་གསུམ་ལ་གཞི་བཅའ་བ། འདོད་པ་གསུམ་གྱི་ཚད་བཟུང་བ། ཐོབ་པ་གསུམ་གྱི་གཟེར་གདབ་པ། བདེན་བཞིའི་དྲོད་ཚད་བསྟན་པ་སོགས་ཐམས་ཅད་ཁ་ཚིག་ལ་མ་འབྱམས་པ། དོན་རྒྱུད་ཐོག་ཏུ་ཁེལ་ན། སྣང་བཞི་མཐར་ཕྱིན་ཏེ་སྨ་རེ། སྣང་བ་བཞི། ཆོས་ཉིད་མངོན་སུམ་ཉམས་གོང་འཕེལ་རིག་པ་ཚད་ཕེབས། ཆོས་ཉིད་ཟད་པ་སྟེ་དེ་མཐར་ཕྱིན་ཏེ། རབ་ཀྱི་ཕུང་པོ་ཟག་མེད་འོད་སྐུར་གྲོལ་བ། ཁ་ཙ་ཡར་ལས་བཤད་དོ་བཟུམ་སྦེ་སློབ་དཔོན་འཇམ་དཔལ་བཤེས་གཉེན་དང་ཤྲཱི་སིང་ཧ་བི་མ་ལ་མི་ཏྲ་པད་འབྱུང་ལ་སོགས་པ། བོད་ལུ་བཟུམ་ཅིག་འབད་བ་ཅིན་སློབ་དཔོན་འཇམ་དཔལ་བསྟན་འཛིན་བཟང་པོ། ད་དེ་ལས་ལྕེ་བཙུན་སེང་གེ་དབང་ཕྱུག་ལ་སོགས་པ་བཟུམ་འདི་ཚུ་སྟེ། འབྲིང་གི་བུམ་ཆ་ནམ་མཁའ་ཕྱི་ནང་འདྲེས་པ་བཞིན། གཞིའི་འོད་གསལ་ལ་བཙན་ས་ཟིན་པ། སེང་གེའི་མངལ་རྒྱ་དང་། ཁྱུང་སྒོང་རྒྱ་གྲོལ་བ་ལྟ་བུ་ཨིན་མས་གོ། སེང་གེ་དེ་མངལ་ལས་ཐོནམ་ཅིག་རྩལ་གསུམ་རྫོགས་པས་ཟེརཝ་མས། ཁྱུང་དེ་སྒོང་རྡོག་གི་ནང་ཁོག་ནང་ལས་ཐོནམ་ཅིག་འཕུར་ཚུགས་པས་ཟེརཝ་མས། ཨ་ནི་བཟུམ་སྦེ་ང་བཅས་ར་དབུགས་ཆདཔ་ཅིག་གྲོལ་འགྱོ་མི་ཅིག་དགོ་ཟེརཝ་མས། སྒོང་རྒྱ་གྲོལ་བ་ལྟ་བུ། རྣམ་སྨིན་ལུས་རྒྱ་གྲོལ་བ་དང་སེམས་ཆོས་སྐུར་གྲོལ་བ་གྲུབ་པ་དུས་མཉམ་དུ་འབྱུང་། ཐ་མ་ཡང་ཆོས་ཉིད་བར་དོ་ལྷུན་གྲུབ་གཟུགས་སྐུའི་འོད་གསལ་ཤར་བའི་ཚེ། ད་ལྟོ་ཁམས་བཤད་ཚར་མི་དེ། འོད་གསལ་ཟུང་འཇུག་ལ་ཐིམ་དུས་སུ། འཇུག་པ་ཤེས་པའི་གནད་དང་ལྡན་པ། ཟུང་འཇུག་ཡེ་ཤེས་ལ་ཐིམ་ཚེ་གྲོལ་བ་ལུས་ཀྱི་གནད་དང་ལྡན་པ། ལྷུན་གྲུབ་རིག་འཛིན་ལ་ཐིམ་དུས་མཐར་ཕྱིན་ངོ་ཤེས་ཀྱི་གནད་རྣམས་གལ་ཆེ་ཞིང་། ལྷུན་གྲུབ་ཀྱི་སྐབས་འདིར་རྒྱུད་ལས་ཀྱང་ལྷུན་གྲུབ་རིག་པའི་འཆར་ཚུལ་ནི་རྣམ་པ་བརྒྱད་དུ་ཤར་བའོ་ཞེས་པ་བཞིན། རིག་པའི་གདངས་ཉིད་ཐུགས་རྗེ་ལྟར་ཤར་བ་དང་འོད་ལྟར་ཤར་བ་དང་སྐུ་ལྟར་ཤར་བ་དང་ཡེ་ཤེས་ལྟར་ཤར་བ་དང་གཉིས་མེད་ལྟར་ཤར་བ་མཐའ་གྲོལ་ལྟར་ཤར་བ། མ་དག་མཁའ་ཡི་སྒོ་ལྟར་ཤར་བ། དག་པ་ཡེ་ཤེས་ཀྱི་སྒོ་ལྟར་ཤར་བ་སྟེ་དེ་ལྟར་ལ་གདམས་པས་ཟིན་ན་ཐིམ་ལུགས་ཀྱང་རྣམ་པ་བརྒྱད་འབྱུང་སྟེ། ཐུགས་རྗེ་ཐིམ་པས་འཁོར་བའི་སེམས་ཅན་རང་སྣང་དུ་གྲོལ་ཏེ་འཁྲུལ་པའི་མིང་མེད་པ་དང་། དེ་བཞིན་དུ་འོད་ཐིམ་པས་མཚན་མའི་ཁ་དོག་སོགས་རིགས་ཅན་དུ་མ་གྲུབ་པས་ཆོས་དབྱིངས་སུ་རོ་གཅིག་པ་དང་། སྐུ་ཐིམ་པས་ཞལ་ཕྱག་གི་སྤྲོས་པ་ལས་འདས་པའི་ངོ་བོ་རྣམ་པར་དག་པ་དང་། ཡེ་ཤེས་ཐིམ་པས་ཆོས་ཉིད་མ་བུ་འདྲེས་པ་དང་། གཉིས་མེད་ཐིམ་པས་སྟོང་ཆེན་ངོ་བོ་ཉིད་དུ་གྲོལ། མཐའ་གྲོལ་ཐིམ་པས་དམིགས་གཏད་ཀྱི་ཡུལ་ཟད། འཁོར་བའི་སྒོ་ཐིམ་པས་སྐྱེ་གནས་འཁྲུལ་པའི་ཡུལ་ཅན་བྲལ། དག་པ་ཡེ་ཤེས་ཀྱི་སྒོ་ངོ་བོ་ཉིད་སྐུ་ཐིམ་པས་ཀ་དག་ཆོས་ཟད་བློ་འདས་ཆེན་པོར་སངས་རྒྱས་ཏེ། ནམ་མཁའ་ཀློང་ཡངས་ཀྱི་རྒྱུད་ཆེན་ལས། སྣ་ཅན་ལུས་འདི་མ་སྤོ་བར། སངས་རྒྱས་ཡོན་ཏན་མི་སྣང་སྟེ། ཨ་ནི་ལུས་འདི་བཀོ་བཞགཔ་ཅིག་སངས་རྒྱས་ཀྱི་ཡོན་ཏན་ཐོབ་ནི་མས་ད། དཔེར་ན་ཁྱུང་ཕྲུག་སྒོ་ང་ཡི་ནང་། གཤོག་དྲུག་རྒྱས་པར་གྱུར་མོད་ཀྱང་། མ་གཤགས་བར་དུ་འཕུར་མི་ཐུབ། སྒོང་ཆ་འཕུར་ཤེས་དུས་མཉམ་འབྱུང་། དེ་ནི་སངས་རྒྱས་ཡོན་ཏན་ཡང་། ད་ལྟ་མི་འབྱུང་ལུས་ཀྱི། རྣམ་སྨིན་ལུས་འདི་བོར་མ་ཐག་སངས་རྒྱས་ཡོན་ཏན་སྣང་བར་འགྱུར། ཅེས་གསུངས་པ་དང་། སྒོམ་པ་ཐིག་འདེབས་ལས་ཀྱང་རྟོགས་པའི་གདེང་ཆེན་དེ་ལྡན་ནོ། སེང་གེ་ཁྱུང་པོའི་ས་ཆོད་ལྟར། ཡེ་ཤེས་ཟང་ཐལ་ཆེན་པོ་ཡི། བར་དོ་མེད་པ་སྐད་ཅིག་ལ། རིན་ཆེན་སྦུབས་སུ་སངས་རྒྱས་འགྱུར། ཞེས་སོགས་གསུངས་ལ། དྲོད་ཚད་ཀྱང་ཉི་ཟླ་ཁ་སྦྱོར་གྱི་རྒྱུད་ལས། དེ་ལྟར་དབང་པོའི་རིམ་པ་ནི་གསུམ་སྟེ། རབ་ནི་སྐད་ཅིག་མ་གསུམ་ལ་གྲོལ་བར་འགྱུར་རོ། འབྲིང་ནི་བསམ་གཏན་གྱི་ཞག་ལྔ་ལ་གྲོལ་བ་ཡང་ཡོད་དོ། སྐད་ཅིག་21ལ་ནི་བརྟན་པ་ཐོབ་ངེས་པ་ཡིན་ནོ། དབང་པོ་ཐ་མ་རྣམས་ནི་སྤྲུལ་པའི་སྐུ་ཡི་ཞིང་ཁམས་སུ་དབུགས་དབྱུང་ནས་བར་དོ་མེད་པར་སངས་རྒྱས་པའོ། ཞེས་གསུངས་ཏེ་གཙོ་བོ་ད་ལྟ་ཡི་ཉམས་ལེན་ལ་རག་ལས་སོ། ད་ཡར་ལས་མར་མ་ཧེ་ཟེར་ཅིག་ར་བཤད་མི་འདི་ད་ལྟོ་ཡི་ཉམས་ལེན་ལུ་རག་ལས་ཟེརཝ་མས། ད་ག་ཡི་ཆ་རོགས་འབད་ནི་འདུག། ད་རང་གིས་ར་སྒྲུབ་དགོ་པས། ཡང་འདི་སྐབས་སུ་གང་ཟག་ལ་ལའི་བསམ་ཡུལ་དུ་རྫོགས་ཆེན་མ་གཏོགས་ཆོས་གཞན་ལས་ནི་བར་དོ་དང་པོའི་འོད་གསལ་མ་ཟིན་ན་རྣམ་ཤེས་ཐོན་ཏེ་སྲིད་པ་བར་དོ་འཆར་བར་བཤད་པ་ལས་སྒྲ་འོད་གསལ་གསུམ་ཞི་ཁྲོ་ཡི་ལྷ་ཚོགས་འཆར་ཚུལ་མི་འབྱུང་ལ། གལ་ཏེ་འཆར་བ་ཡིན་ན་རང་རང་གི་ཆོས་ལུགས་དང་ཉམས་ལེན་གང་བྱེད་དེའི་ལྷ་ཚོགས་ཤར་ན་མ་གཏོགས་ཐམས་ཅད་ལ་རྙིང་ལུགས་ཀྱི་ཞི་ཁྲོ་འཆར་བ་མི་སྲིད་སྙམ་པ་སོགས་བྱེད་པ་འབྱུང་མོད་ཀྱི། དེ་ལ་སྤྱིར་ཆོས་ལུགས་སོ་སོའི་ལམ་རིམ་མན་ངག་གང་ཡིན་དེ་དང་ཆ་མཐུན་པ་བར་དོའི་གདམས་པའང་ཆ་ཚང་འབྱུང་མོད་ལ། རང་གི་རྒྱུད་གཞུང་དེ་ཀའི་དགོངས་དོན་ལྟར་ཉམས་ལེན་གྱི་རྩལ་འདོན་ཆོག་ཀྱང་གང་མ་མཆིས་ཏེ། དེ་ཡང་འགའ་ཞིག་བསྐྱེད་རིམ་གཙོ་བོ་གསུངས་པ་དང་ལ་ལར་ཐབས་ལམ་བདེ་སྟོང་གི་ཉམས་ལེན་ལ་རྩལ་དུ་འདོན་པ་དང་། གཞན་དག་ཏུ་སྤྲོས་མེད་ཁོ་ནར་འབྲི་བ་གསུངས་པ་སོགས་མཐའ་ཡས་མོད་ཀྱི། ད་ལྟ་ཉམས་ལེན་གང་ལ་གོམས་པ་དེའི་བར་དོ་སླེབས་དགོས་པ་གཞིར་བྱས་ཀྱང་རྫོགས་ཆེན་སྙིང་ཐིག་སོགས་ནི་ཁྲེགས་ཆོད་ཐོད་རྒལ་ཟུང་འཇུག་ཏུ་ཉམས་སུ་ལེན་པར་གསུངས་པའི་སྐབས་ཡིན་པས། ད་ལྟ་དེ་དག་ལ་གོམས་ཚེ་བར་དོ་ཡང་དེ་ལྟར་འཆར་ཞིང་། དེ་ལ་ཉམས་ལེན་གྱིས་སླེབས་ན་གྲོལ་བ་ཡང་གཞིར་གྲུབ་ལ། ཆོས་གཞན་ནས་ཐོད་རྒལ་གྱི་ཉམས་ལེན་དངོས་སུ་མ་གསུངས་པས་བར་དོ་དེ་ལྟར་འཆར་བ་ཡང་མ་གསུངས་ཀྱང་སྒྲ་འོད་གསལ་གསུམ་ནི་རླུང་སེམས་དབྱེར་མེད་དྭངས་མ་ལྔ་འདུས་ཀྱི་རྐྱེན་ལས་ནམ་ཡང་འཆར་ལ། དེ་ཡང་འཕྲང་སྒྲོལ་ཆེན་པོ་སོགས་ལས་དོན་གྱི་རྩ་རླུང་ཐིག་ལེ་རྣམས་ནི་ནམ་དུའང་ཡང་འབྲལ་བ་མེད་པར་གསུངས་པའི་གནད་དོན་དང་། གཞན་ཡང་དུས་འཁོར་སྦྱོར་དྲུག་སོགས་ནས་རྫོགས་ཆེན་གྱི་སྣང་མེད་ཉམས་སུ་ལེན་ཚུལ་དང་མཐུན་ཞིང་། ལྷ་འཆར་བ་རྣམས་ཀྱང་འགྲོ་བའི་ཕུང་པོ་ཁམས་དབང་སྐྱེ་མཆེད་ཐམས་ཅད་གཟོད་ནས་དཀྱིལ་འཁོར་ཉིད་དུ་ལྷུན་གྱིས་གྲུབ་ཚུལ་ནི་རྒྱུད་སྡེ་ཀུན་མཐུན་ཏེ། ཕུང་པོ་ལྔ་རྒྱལ་བ་རིགས་ལྔ་དང་འབྱུང་བ་ལྔ་ཡུམ་ལྔ་ཚོགས་བརྒྱད་སེམས་དཔའ་བརྒྱད། ཡུལ་བརྒྱད་སེམས་མ་བརྒྱད་སོགས་ཡེ་ནས་ཡིན་ཚེ་དམ་པ་རིགས་བརྒྱར་བཤད་པའི་ཁོངས་སུ་ལྷ་གཞན་དག་ཀྱང་མ་བསྡུས་སུ་མེད་པ་དང་། འོན་ཀྱང་སྐུ་མདོག་ཕྱག་མཚན་སོགས་མི་གཅིག་པ་སྣ་ཚོགས་ནི་སྦྱང་གཞི་སྦྱོང་བྱེད་ཀྱི་དག་སྦྱོང་སོ་སོ་ལ་བརྟེན་ནས་བཤད་པ་མ་གཏོགས་དོན་དམ་པ་ནི་རང་རིག་སྐུ་གསུམ་དབྱེར་མེད་དང་སྐུ་གཉིས་ཟུང་འཇུག་ཏུ་མ་འདུས་པའི་ལྷ་དང་དཀྱིལ་འཁོར་ནི་འགའ་ཡང་མེད་པ་དང་། རང་རང་གི་བག་ཆགས་གོམས་འདྲིས་ཀྱི་མཐུ་ལས་ནི་དམ་པ་རིགས་བརྒྱར་མ་ཟད་གཞན་འཆར་བ་ཡང་མ་ངེས་ལ། འདི་བྱས་ལ་གཤིན་རྗེའི་སྐྱེས་བུར་སྣང་བ་ཡང་རང་ཉིད་ཀྱི་ལས་སྣང་དུ་ཟད་མོད། དོན་ལ་ནི་གང་དང་གང་ལྟར་ཤར་ཡང་རང་སྣང་ཉིད་དུ་ཤེས་དགོས་པ་ནི་གནད་དམ་པའོ། ད་ཨ་ནི་གི་དོན་དག་འདི་དེ་གསུངམ་མས། ད་ང་བཅས་ར་ལ་ལུ་ཅིག་གི་སེམས་ཁ་ལུ་ད་ལྟོ་ང་བཅས་ཨ་ནི་ཆོས་ཉིད་བར་དོ་གི་ཡར་ལས་མར་ཞི་ཁྲོ་གི་ལྷ་ཚོགས་འཆར་ཚུལ་ཚུ་ཕར་རྫོགས་ཆེན་གྱི་ནང་ན་བཤད་པ་མ་གཏོགས་ཆོས་ལུགས་གཞན་གྱི་ལུགས་ལུ་དེ་བཤད་ནི་ར་མེད་པ། ད་ཨ་ནི་འབདཝ་ད་ད་རྫོགས་ཆེན་གྱི་ད་དེ་ལས་གང་ཟག་ཚུ་ལུ་ད་ཨ་ནི་ཆོས་ཉིད་བར་དོ་འདི་ཤར་ནི་མ་གཏོགས་རྫོགས་ཆེན་གྱི་གདམས་ངག་མ་གོ་མི་ལུ་དེ་ཤར་ནི་ར་མེདཔ་ཨིན་ན་མནོ་མནོ་བསམ་བཏང་མི་འོང་ཟེརཝ་མས། དེ་སྦེ་རྩ་ལས་མེན་ཟེརཝ་མས། མ་གཞི་གི་ནཱ་སྒོམ་ནི་འདི་དེ་གཙོ་བོ་དེ་སྦེ་ཨིན། ཏེ་རང་གི་ཚ་ཁ་ཚུད་པ་ཅིན་ཨ་ནི་ཞི་ཁྲོ་ལྷ་ཚོགས་ཀྱི་སྣང་བ་ད་ཨ་ནི་ཚུ་འདི་ང་བཅས་རྩ་རླུང་གི་བྱེད་པ་ལུ་བརྟེན་ཏེ་གི་སྦེ་ཏེ་དུས་ནམ་ཡང་ཚར་རེ་ཏེ་ཚར་རེ་ང་བཅས་ར་འཆར་ར་འཆར་འོང་ཟེརཝ་མས། ད་ཨ་ནི་འབདཝ་ད་ཨ་མེན་ན་ངོ་ཤེས་པའི་གི་གདམས་ངག་སྒོམ་དང་མ་སྒོམ་མི་གི་ཁྱད་པར་ལུ་བརྟེན་ཏེ་གི་སྦེ་ཏེ་ཁྱད་པར་ཨ་ནི་གི་སྦེ་ཆགས་འགྱོཝ་ཨིན་ཟེརཝ་མས། ད་དོན་ངོ་མ་ལུ་ང་བཅས་ར་ཆ་ཁྱབ་ལུ་ཚ་ཁ་མ་ཚུད་པ་ཅིན་ཏེ་རང་གི་ཕུང་པོ་ལྔ་རྒྱལ་བ་རིགས་ལྔ་ད་ཁམས་ལྔ་ད་དེ་ལས་འབྱུང་བ་ལྔ་ཡུམ་ལྔ་རྣམ་ཤེས་ཚོགས་བརྒྱད་འདི་བྱང་ཆུབ་སེམས་དཔའ་བརྒྱད། ཡུལ་བརྒྱད་འདི་བྱང་ཆུབ་སེམས་དཔའ་བརྒྱད། ཨ་ནི་སྦེ་ཨིན་ཏེ་འབད་ས་ཅི་རུང་ཏེ་ང་བཅས་ར་གི་ཚ་ཁ་མ་ཚུད་པ་ཅིན་ཏེ་རང་གི་ཏེ་ལས་སྣང་ཨིན་ཟེརཝ་མས། ཏེ་ལ་ལུ་ཅིག་ལུ་དེ་ལས་ང་བཅས་ར་གཤིན་རྗེའི་སྐྱེས་བུ་ལ་སོགས་པ་མ་འདྲ་བ་བར་དོ་ལུ་འཆར་འོང་མི་ཚུ་ཏེ་རང་གི་སྡིག་པ་བསགས་པ་གི་ལས་སྣང་ཨིན། ད་ཨ་ནི་བཟུམ་འབདཝ་ད་ལུ་ད་དེ་གཉིས་ལུ་ཡང་ཁྱད་པར་མེད་ཟེར་གསུངམ་མས། ད་མ་ཚད་པར་བར་དོ་འདི་ཁར་སྐྱེ་དགོ་པས། གཞན་ཡང་ཇི་སྐད་དུ་སྡོམ་འབྱུང་ལས། རྣལ་འབྱོར་པ་རྣམས་འཕོ་བའི་ཚེ། ཁྲག་འཐུང་ལ་སོགས་རྣལ་འབྱོར་མས། མེ་ཏོག་སྣ་ཚོགས་ལག་ན་ཐོགས། རྒྱལ་མཚན་བ་དན་སྣ་ཚོགས་དང་། རོལ་མོའི་སྒྲ་ནི་སྣ་ཚོགས་ཀྱིས། འཆི་བ་ཞེས་བྱ་རྣམ་རྟོག་དེ། མཁའ་སྤྱོད་གནས་སུ་ཁྲིད་པར་བྱེད་ཟེར་ཨ་ནི་མས། ད་ཚ་ཁ་ཚུད་པ་ཅིན་ཤི་ནི་ཟེར་མི་དེ་སེམས་ཀྱི་རྣམ་རྟོག་ཨིན། ད་མཁའ་སྤྱོད་ཀྱི་གནས་སུ་བྱོན་མི་ཟེར། སྐྱེ་ཚེ་རྙིང་པ་ནས་གསར་པ་ལུ་འཕོ་བ་ལྟ་བུ་ཟེར། དཔེ་ཅིག་བཞག་པ་ཅིན་ མེ་ཏོག་གི་སྦུག་ལུ་སྡོདཔ་ད་ལུ་མེ་ཏོག་འདི་མེདཔ་ཐལ། རྙིད་ཡར་སོང་། ད་འདི་མི་དགོ་པས། ཕར་མེ་ཏོག་གི་ལྡུམ་ར་གསརཔ་ཅིག་ནང་འགྱོ་བ་ཅིན་དགའ་ནི་མས་ཟེར་ཨ་ནེ་སྦེ་འགྱོ་དོ་བཟུམ་སྦེ་ལུས་རྟེན་འདི་གོ་མ་ཆོད། ཨ་ནེམ་ཅིག་འགྱོ་བའི་སྒང་ལས་འདི་བཀོ་བཞག་འབད་ཞིན་ན་ཏེ་དེ་ལས་ཕུན་སུམ་ཚོགས་པ་ཅིག་ལེན་པ་ལུ་ཡར་བྱོནམ་མས། ཏེ་དེ་ནང་ལུ་ཤི་ནི་ཟེར་ས་ཅིག་རུང་སེམས་ཀྱི་རྣམ་རྟོག་ཨིན་མས། དོན་ངོ་མ་ལུ་ཡང་མཁའ་སྤྱོད་ཀྱི་གནས་སུ་འཁྱིདཔ་མས་ཟེར་མས། ཅེས་གསུངས་པ་དེ་ཡང་གཉིད་ལོག་གི་ཆོས་ཉིད་བར་དོ་དང་དགོངས་པ་མཐུན་པར་སྣང་ངོ་། ལ་ལ་ཅིག་ནི་ལྷ་དང་བླ་མའི་རོལ་པ་དང་དེ་ཡང་རང་རིག་དང་གཉིས་མེད་རོ་མཉམ་ཆེན་པོ་རྟོགས་པའི་གང་ཟག་ལ་ནི་འདི་ཕྱིར་བར་དོ་ཁྱད་མེད་དོ། ཆོས་ཉིད་བདེ་བ་ཆེན་པོའི་ཞིང་ལས་མ་གཡོས་མོས་གུས་གཞན་ནི་མཁའ་སྤྱོད་བློ་གྲོས་དུ། མདང་རྨི་ལམ་གཉིད་ཀྱི་འཁྲུལ་ལུགས་ཀྱིས་སང་བར་དོ་འབྱོངས་པ་དཀའ་མོ་ཆེ་ཟེར། ཨ་ནི་སེམས་ཁར་བཞག་དགོ། ང་བཅས་ར་ཁ་ཙ་གི་རྨི་ལམ་ཟེར་རུང་འདྲ་ད་རིས་ཀྱི་རྨི་ལམ་ཟེར་རུང་འདྲ་ཨ་ནི་ནང་འཁྲུལ་སོང་པ་ཅིན་བར་དོ་ལུ་འཁྲུལ་ཐལ་རི་བ་རི་ཨིན་ཟེར་མས། ཞེས་གསུངས་པ་འདི་ཁོ་ན་ཉིད་དེ། ད་ལྟ་ལུས་ངག་ཡིད་རྣམས་ལྷན་སྐྱེས་རང་དབང་ཐོབ་དུས་འདིར། ད་ལྟོ་ང་བཅས་ར་ཆ་ཁྱབ་ལུས་ངག་ཡིད་གསུམ་གཅིག་ཁར་འཛོམས་ཡོད་པའི་གི་དུས་སུ་ལུ་འཁྲུལ་པ་ཨ་འཐས་ལ་ཞེན་པས་ཉིན་མཚན་ཟླ་ལོ་འདི་འདྲ་ལ། འཆི་དུས་གནད་གཅོད་ཀྱི་སྡུག་བསྔལ་དང་འཇིགས་སྐྲག་འཁྲུལ་སྣང་རླུང་ལྟར་འཚུབ་དུས། དོ་དགྲར་ཐུགས་དམ་གྱི་སླེབས་རེ་ཨ་ཐང་རེ་ཆད་པ་གདའ་ཡོད། ད་ལྟོ་འཁྲུལ་སྣང་གི་ངང་ལུ་མགུ་འཁོར་འཁོར་ས་སྡོད་ཞིན་ན་ལོག་གྲོལ་ནི་གི་རེ་བ་རྐྱབ་སྟེ་འདི་དོན་དག་མི་འོང་ཟེར་མས། དེ་ག་ལས་འོ་བརྒྱལ་ནི་འདི་ར་འགོ་བཙུགས་ཟེར་མས། དེས་ན་གཏན་གྱི་དོན་ཆེན་ད་ལྟ་ནས་གྲབས་ཚུད་ཅིག་ཅིས་ཀྱང་དགོས་པར་སེམས་སོ། ད་དེ་རིང་མེན་པར་བར་སྐབས་ཀྱི་ཚིགས་བཅད་མས། གཞི་བདེ་གཤེགས་སྙིང་པོའི་གནས་ལུགས་དང་། ལམ་རང་བྱུང་ཆོས་སྐུའི་རང་གྲོལ་དང་། འབྲས་དྲི་བྲལ་མངོན་གྱུར་སངས་རྒྱས་སོ། དོན་དབྱེར་མེད་ད་ལྟ་ཡི་རིག་པ་གཅིག། དེ་ཡིན་ཀྱང་དབུལ་པོའི་ཁྱིམ་གཏེར་བཞིན། དུས་ཐོག་མེད་ད་བར་ངོ་མ་ཤེས། དེ་ཤེས་ཀྱང་རང་བབས་མི་འབྱུང་བ། བློ་འཁྲུལ་ཞེན་མང་པོས་བསླད་པ་ཕུང་། དེ་ཡིན་ལུགས་ཀྱི་རང་ངོ་རིག་ཐོག་ཏུ། སྒོམ་བློས་བྱས་ཀྱི་འགྱུར་བས་མ་བཅིངས་པར། སེམས་གང་ཤར་གྱི་ངོ་བོ་ཡེངས་མེད་སྐྱོང་། ཨ་ནི་ད་ཉམས་ལེན་དགོ་ནི་ངོ་མ་འདི་ར། སེམས་གང་ཤར་གྱི་ངོ་བོ་འདི་ཡེངས་པ་མེད་པར་སྐྱོང་སྟེ་གི་སྦེ་སྒོམ་ནི་ག་ནི་མེད། ཡེངས་ནི་ག་ནི་མེད་པར་སྐྱོང་སྡོད་ནི་འདི། དེས་བར་དོ་ཀུན་བཙན་ཆོད་དུ་འགྱུར་ཏེ་མཆི། ཞེས་པའང་བར་སྐབས་ཀྱི་ཚིགས་སུ་བཅད་པའོ།